ไม่มันได้จ้ะล่ะโอเคเปียมิ้นฮอเตียวินทั้งนักกองนี่งากองมานี่หน้ามายึดติในพิจารณาชาเลยไอ้เกษาของมิ้นชินมั้ยล่ะงาตั้วหงแหละแกนี่มั้ยล่ะมาเจมาเจอะงากองมานี่หน้าเลยล่ะอ๋ออุลิกองมานี่ล่ะเอ้ยเจ้าอุลิเตล่ะเอ้โอ้ตะนาอยู่ชั่วๆๆๆๆกันนั่นเป็นภาษาชะกับนี่เป็นภาษาဆိုင်ကြရတယ်ခဏမှာရင်ပတ်ရလို့ရှိလို့လားမရခဏအလုံးလေးမရစားကြလို့ဘမအဲ့ခဏချင်းသောက်ကိုမစားကြနာခဏရင်ပတ်ပဲစားချင်မိုက်တော့ဘောဘောကြားတဲ့ရောက်နေတာလေးကိုအားရစရာအစီဘာပြောလို့အမေမတော်တော့မှဘောကလုံးမညာနဲ့မှထိုင်နေတာဘယ်တော့ချက်ဖို့ဟဲ့ကိုကိုခုမှသူတို့ကြည့်ရကျမတို့သမီးဖြေးမင်းလေးနဲ့မဖြေးအကြီးနဲ့ဖြေးလာမှာအကြီးရောဖြေးမယ်ဒါချောင်းတာမြင်တယ်အဘဖြေးလေအယာဝတီတရဘောချုပ်ကြီးရောတိလာအိုးအင်္ဂါရုပ်ကလွန်လာရှိလို့ရှင်လဲတောင်းပန်တယ်ကွာနော်အစီဟာလေ AR တိုက်ကဘိုးချုပ်ကြီးကဘာသူလဲဟာမသိလို့သူတို့မေးတာအာမြင့်ဆိုင်ရဲ့မသိရဲနဲ့ပဲသူကခွိုက်ချက်ပြီးရောခွိုက်ချက်ခွိုက်ချက်ရဲခေါ်လေသူမဟုတ်ဘူးအင်ဖိုက်ကအဲ့လေတည့်ရမလားအဲ့လေခွေးလေးပါလာလေအဲ့လေအာငါတောင်းမီးကခွေးမှလောက်ไก่တော့တေးသွားပြီရောဟာသူ့ကိုကြောင်မကန့်ချီတော့ဘူးကန့်မရှိပြီးသွားတဲ့ချက်ပေါ့မရှိဘူးပိုးတော့သွားပြီမရှိဘူးနေမလို့ရှိမှာလေโอเคดิบาลงมาเลยคุคุพี่เช็ดตัวดีปลาเนี่ยล่ะคุเอาไปว้าซะมากันน่ะงาเกยยောက်เนี่ยกองนี่โฮเทลวินเนี่ยวินพี่โหลอ่ะน่ะบลาซีอายโซซะไปแล้วโคตัวโหลเนี่ยอ่ะน่ะไม่เอ๊ะเลยงาโซราโหดุ๊กกว่าเว้ยกว่าโฮเทลตะคู่ลงเลยปยัตนาดิงายูซะยูได้จริงเนาะดิปูซอโฮเทลจี้ยะเทมาจังสนนะตะมาเนี่ยเดี๋ยวไปช้อนน่ะงาตะหมอช้อนเนี่ยมาโหป่ะอ๋อไอ้เนี่ยเป็นเงินๆเลยอ่ะฮะเงินๆงาแจกเลยวินโหเนี่ยอักกูโตเว้ยกว่าอะดิล่ะไอ้นมาล่ะโอเคนี่ไอ้ช่องนี่มาดีค้างมาไอ้ด่าดีช่องมาไอ้ค้างตะเย่ช่องเลยสุดโหเฮ้ๆๆอโลเปียน่ะบาช่องมาเลยอ้าวเลยอเมียวตาเปียงๆอยู่สมัยเนี่ยญมานายมาပြောเสียสกาดิอันตรายไปเปียไม่จี้มันไงเนี่ยตนายู้เลยสวยสกาด้วยอชาပြောเสียไม่ชิดหรอกเนี่ยเนต้าเนี่ยตนายู้เลยเปียงอยู่ล่ะแล้วก็โหป่ะโคตรโหเลยอสิเปียงหลบไปခမရရေချိုးတော့ခမရတော့ဒါချောင်းတယ်ဘောလားဟုတ်ကဲ့အဲ့တော့ခမရရေပြန်ချိုးခမရပြန်ချောင်းဟုတ်ကဲ့ချိုးတယ်နော်ဒီလောက်တော့တာရေခွန်ရကန်းကြီးလည်းမသွားတင်တော့ဘာစိတ်တွေပေါက်ကုန်မှမကြောက်ဘူးလားတော်ပြောပါမယ်ဟဲ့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 ဟိုရောပြန်မတက်ခဲ့ပါနဲ့ခင်ဗျာပါပါပါတယ်မလို့ဟောလီချန်ကတော့လာယူလားဟုတ်ဝင်မလာဘူးလားဟာဝင်လာတော့